ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ ምን እሊ እንዴ አትሌኮ፣ እግል ዮም ምሴት ዱሉይ ለህለ አክባር ከሰልፍ አርእስ አክባር። ልኡክ ኤረትርያ ዲብ ራብዓይ እድንያይ ወዕለ ተምዊል እግል ዐማር ከሊመት አስመዐ። መድረሰት ቴክኒክ ሐላይ ደረሳሀ ተአድሕር። ተቅሊም ዐንሰበ መትነፈዕ ሽፍር ጠቢዐት መንፈዐቱ ውቅል ክምሰልተ ተሐበረ። አውስትራልያ ሚሳይላት ምግባይት መሳፈት ምን አሜሪካ እግል ትትዛበ ስታት ክምሰል በ ሐበረት። ጀርመን ዲብ በሐር አርክቲክ መራክብ ሐርብ አትፈረረት። ኢንዶኔዝያ ወስዑድያ እትፋቅ መዓወነት ትጃረት ወደያ። ምን አርእስ አክባር ዲብ ተፋሲሉ። ሳብተት ሰፊረት ኤረትርያ ዲብ መጅልስ ቅራን ለአትመርሑ ልኡክ ኤረትርያ ማሌ ዲብ ራብዓይ እድንያይ ወዕለ ተምዊል እግል ዐማር ከሊመት አስመዐ። ዝያድ ተፋሲል እሊ ከበር ምን ሳልሕ ሙሰ ወድ ሐቢብ። እብ ዳይመት ሰፊረት ዲብ መነዘመት መጅልስ ቅራን አሰይደ ሶፍያ ተስፈማርያም ለትመረሐ ልኡክ ኤረትርያ፣ እት ዮም 2 ጁላይ ዲብ ሰቪያ እስባንያ ለትነዘመ ራብዓይ ወዕለ እዲነ ተምዊል እግል ዐማር ከሊመት አስመዐት። ሰፊረት ሶፍያ ዲብለ ቀደመተ ከሊመት፣ ብዝሓት ሕኩማት እብ ፍንቱይ ህዬ ለዲብ ድህር ደረጀት ዐቦት ለህለየ ድወል፣ ተጠውር ቀድየት ቃኑን ሌጠ እንዴ ኢገብእ፣ ናይ ሀለዮት ላዝም ክምተ ሐቆለ አሸረት፣ ሰፍረ ሸነኮት ወደማነት ሙነት እግል ትትአከድ እብ አውለውየት ለልትገነሕ ክምሰልቱ አብረሀት። እሊ መታክል እሊ ህዬ ፍገሪትለ እህትማም ሻፍግ ለለአትሐዝዩ ኢመትሳዋይ ሸክል ወመትሀማሽ ንዛም ክምቱ ወደሐት። ዮም መታክል ጋብእ ለሀለ ቴለል ዐማር ሰኒ ለሻቅልቱ ለትቤ ሰፊረት ሶፍያ፣ ለመታክል ምን ኬንለ ዲብ ተምዊል ለሀለ ፈርግ ክምሰልቱ እንዴ አሸረት፣ ለበዝሐ ምንለ ዲብ ተጠውር ለሀለ እቅትሳድ፣ ልሰዕ ዲብ ተዕዲን ወተስዲር ለኢሸቀ ዲበ አርዛቅ ጠቢዐት ወቃሊ እተይ አላት ስናዐት ለተንከበ ጋብእ ሰበት ሀላ፣ እሊ ለኢትሳዋ ወእግል ተጠውር ከርስ ዐድ ለለሐብልክ ሓላት እቅትሳድ እግል ልትቀየር ላዝም ክምሰልቱ አብረሀት። ዲብ ተጠውር እቅትሳድ ጀረ ለሀለ ናይ ቴክኖሎጂ መጻባጥ ዕዳጋ፣ ክምሰልሁመ ብዝሐ ምህም ላቱ አምር ወምህዞ ለከሬ አንዝመት፣ መልክየት ዐቅል ወመሻክል ብዕድ እንዴ ሸርሐት ህዬ፣ እምበል ለትሳወ መትአታይ ጥዉር ቴክኖሎጂ ለመትቀዳም እግል ለአተላሌ ለህሌት መቅደረት ጸባብ ክምተ አብርሀት። ዲብ ደንጎባ ሰፊረት ሶፍያ፣ ናይ በይን ምስዳራት ቅራመት መንዕ እንዴ ተሓበረ ዲቡ፣ ክምሰልሁመ ምን ስያሰት እንዴ ትበገሰ ለጀረ መሻክል ተጃረት፣ መትቀዳም ዐማር ለለዐንቅፍ ወቃኑን እዲነ ለከይድ ክምቱ እንዴ ሐበረት፣ እብ ዓመት እሊ መታክል እሊ፣ ዲብ እቅትሳድ ወማል ናይ መአሰሳት ካርጅ አትሳናይ አሳሲ እግል ልግባእ ምስዳር ሳጅዐት ክም ለአትሐዜ ሳደቀት እቱ። ሐምደካ ሳልሕ ሙሳ። ዲብ መዲነት አስመረ ለህሌት መድረሰት ቴክኒክ ሐላይ፣ እግል ክልኤ ሰነት እብ መጃል ቴክኖሎጂ ኮምፒውተር ወመዲት ሸበካት እብ ፍዕል ወሸርሕ ለአድረሰቶም 25 ደረሳይ፣ ዮም 3 ጁላይ እብ ሸሃደት አድሐረት። ምዲርለ መድረሰት መምሕር ራጉኤል ተክሌ እተ ለአስመዐያ ከሊመት፣ ሕኩመት እበ ትወድየ ለህሌት ክስአት ማል ብዝሕት፣ መድረሰቶም ዘበናይ አላት ምህሮ ወብንየት ተሕትየት ሰበት ተዐንደቀት፣ ምህነት ብቅዕት ለተዐንደቀው መዋጥኒን እግል ተአፍሬ ዶረ ተአገዴ ክምሰል ህሌት ሸርሐ። እትለ ሰነት ዮም ዓመት ዲብ ወርሸት ሕዳደት ለዐለ አላት እብ ተማሙ እብ ሐዲስ ወጥዉር አላት እንዴ ትበደለ፣ ናይ አወላይት ሰነት ደረሰ እንዴ ትከበተ ለደርስ ክምሰል ሓገ ዲብ ለሐብር፣ መዕመል፣ ተላጃት ወንዛም አብረዶት ወሓፈኖት ዲብ መደት ቅርብት ክምሰል ለአነብት አብርሀ። ዲብ ውዛረት ተዕሊም ምዲር ቅስም ምሕሮ ምህናት ቴክኒክ አሰይድ ተስፋይ ስዩም እብ ጀህቱ፣ ጥውር ወኬድማይት መቅደረት አዳም ዲብ ብንየት ወጠን ለሀለ እግለ ዶር እሙር ሰበት ቱ፣ ሕኩመት እትሊ መጃል እሊ ፊራሮ ገዛፍ ትወዴ ክምሰል ህሌት፣ ፊራሮ ገዛፍ ወደ ክምሰል ጸንሐት ወህሌት እንደ ሐበረ፣ መትድሕረት እግል መጅተምዖም እብ መትሰባል እግል ልክደሞ ለቡተ ደማነት ሸርሐ። ወኪለት መትድሕረት እብ ጀሀተ፣ እበ ረክበወ አምር ዲብለ ትወዘዐው ዲቡ አካናት ዶሮም እግል ሊደው ዱልያም ክምሰልቶም አከደው። ዲብ ደንጎበ ንቃጥ ውቁል ለአምጸው ደረሰ ጀዋእዝ ተህየበው። መድረሰት ምህሮ ቴክኒክ ሐላይ ምን ተአሰሰት አስክ እላ 652 ደረሳይ እድሕርት ክምሰል ህሌት ወሳይቃ ወዴሕ። እት አቅሊም ዐንሰበ መትነፍዖት ሽፍር ጠቢዐት መንፈዐቱ ዛይደት ክምሰልታ ተሐበረ። ዝያድ ተፋሲል እሉ ከበር ምን መንሱር ዐስማን ልተላሌ። ሽፍር ጠቢዐት ዲብ ከናካን ሸትል ዶር ምህም ሰበት ቡ፣ ሐረስቶት እግል ልትነፈዖ እቡ። ዲብ ፈርዕ ሐርስ አቅሊም ዐንሰበ መስኡል ውሕደት ዐቂብ ብቅል አሰይድ ዜናዊ ዑቅበአብ አትፋቀደ። ዘርእ ዲብ ዐቦቱ እብ ለትፈናተ ባልዒን፣ ሕማማት ወአስዕር እግል ልትደመር ክም ቀድር ለሐበረ አሰይድ ዜናዊ፣ እግል ከናካን እንደ ትበህላ ለልትረሽረሽ አስማም ኪማኢ፣ ከሃለት ሰበት ጠውር ሐረስቶት ናይ ሕበር ወጠቢዐታይ አግቡይ ዳፍዖት ባልዒን እግል ልተበዖ ተሐሰበ። ናይ ሕበር መዳፍዐት ባልዒን፣ መትነፈዖት ጠቢዐታይ ድድ ባልዒን፣ ዲብ ወክዱ ሀረሞት፣ አሽፈሮት፣ ዋጅበት እዳረት ማይ፣ መባደለት አዝረት፣ ነዳፈት ተረፍ እተይ ክምሰልሁመ ነዲፍ ወሕሩይ ዘርእ መትነፋዕ፣ ምን ለፍገሪት ሰኔት ለለሀይብ አብሳር ዳፍዖት ዘርእ ክምቱመ አፍሀመ። ሓለት ጀው፣ ባልዒን እግል ልትፋረው ወሕማማት እግል ልብዛሕ ዶር ክምቡ ለሐበረ አሰይድ ዜናዊ፣ እብ ፍንቱይ ትሩድ ሐፋነት ሕማማት እግል ልብዛሕ ሴድያይ ሰበት ቱ፣ ሐረስቶት ትሉሊት መታብዐት እግል ሊደው ፋና። እግል ዘርእ ለነፍዖ ባልዒንመ ክም ህለው እንደ ሐበረ ህዬ፣ እሎም ባልዒን ዲብ ዐቦት ሸትል ወአብደዮት ደማር ለለአተሉ ባልዒን ዶር ምህም ሰበት ቦም፣ ፈህም ሐረስቶት እግል ልትወቀል እብ ትሉሉይ ክም ልትከደም ዲቡ ሐበረ። ምን ኪማእያት ለዳላ ድድ ባልዒን ዲብ ድዋር ወዓፍየት ለለአተልዩ ደማር ክቡድ ሰበት ቱ፣ ጠቢዐታይ ድድ ባልዒን ክም ቱም፣ ፍሬ ወቀጠፍ ሚም ክምሰልሁመ ብዕድ ጽበጥ እብ ውዛረት ሐርስ እንደ ዳላ ዲብ መንፈዐት እግል ልውዓል ልሸቄ ክም ህላመ አፍሀመ። ዲብ ደንጎባ አሰይድ ዜናዊ፣ ዲብ ብቅል ለልትረኤ ባልዒን እግል ልብዴ፣ መሓደራት ነዘሞት ወጀዲድ ሸይ ህለ ምን ገብእ፣ ዓቅቢት ዓፍየት ብቅል እግል ሐረስቶት እግል ለሐብሮ ክፋል ናይ ሽቅሎም ክምቱ አፍሀመ። ሐምደኪ መንሱር ዐስማን። ጃልያት ኤረትርያ ዲብ ስዊድን እብ ብስር እንደ ተዐዋትከ አወልዋል እበ ልብል አርእስ አትአማር ወአትሐላላፍ ተጃርብ ዕዉታም ኤረትርይን ሸባብ እቱ ለአተንከበ ወራታት ዲብ ስቶክሆልም ስዊድን ወዳ። አዜማ ሳልሕ እድሪስ ገማ ዝያድ ተፋሲል ብጎሩ። ለምን አስመራ እስክ ሁስቢ ለልትበህል እብ ጃልየት ሁስቢ ሺተ አካለ ለትነዘመ በርናምጅ፣ ዲብ ካርጅ ለትወለደው ሸባብ እብ ጃልየት መራዐየት እት ገብእ እሎም፣ ዲብ ድሩሶም ወወጠንየቶም፣ ሕፍዘት ዓዳቶም ወጅንስየቶም ዕዉታም እግል ልግብኦ ለገብእ ጅህድ ወፍገሪቱ እግል ልትወዳሕ ለአመማቱ። መስኡል ጃልየት አሰይድ ዮናስ ተስፋይ፣ ጃልያት እብላ ወድያሁ ጅህድ፣ ዲብ ኩሉ ምህነት እብ ደረጀት ውቅል ለደሐረው ባሕሲን፣ ዶክቶራት፣ እንጂኔራት፣ ሰብ መቅደረት ተክኖሎጂ፣ ኮምፒተራት፣ ሸቃለ ባንካት፣ ፈዳብያም ርያድይን ወስያስይን፣ ከምሰልሁመ ፈናኔን ፋርያም ከም ህለው ሐቆለ ሸርሐ፣ ለበርናምጅ ክም መሰል እንደ ትነስአ፣ ዲብ ኩሉ ጃልያት ኤረትርያ እግል ልትዐዴ ከም ልትከደም ሐበራ። ምን መነዘመትለ በርናምጅ ሻብ ሮቤል ተክሌ፣ አምር ካፊ ለተዐንደቀ ወጠንያይ ሻብ እግል ልትፈረግ፣ ዶር ዓኢለት ወጃልያት ሐቆለ ሸርሐ፣ ለዲብ ምህነቶም ፈዳብያም ሸባብ ሐበን ወጠን ከምቶም አብርሃ። ዲብለ መናሰበት ዶክቶር ሐበን መጎስ፣ በዐል መቅደረት ምህዞ ወአትፈረሮት ሽቁል፣ ሳቤላ ተመስገን፣ በዐል መቅደረት አዳልዮት በርናምጃት ተለቪዝዮን፣ ሲሞን አብርሃም፣ ፈናን ስምኦን ማቴዎስ፣ ርያዲ ጳውሎስ ዮሐንስ፣ በዐል መቅደረት አርትዖት ፊልም ቴድሮስ አብርሃም ወዳርስ ደጀን መለስ ተጃርቦም ሓከው። ምን መአሰሰት ጃልየት ሁስቢ ሺሳታ አካለ መምህር ገብረሂወት አብርሃም ወቀሺ እዝራ ገብረመድህን፣ መትአሳስ ጃልየት ወለሐልፈቱ መራሕል፣ መትነፋዕ መትከምካም ዲብ ጃልየት ወዲብ ወጠንየት ለቡ ዶር ለረከዘ ተውዴሕ ቀደመው። መስኡል ወመቅርሓይት ለጅነት ዓያድ ዲብ እስካንዲናብያ አሰይድ አለም ተክለገርጊሽ እትለ ቀደመየ ከሊመት፣ ፈዳብ ምዋጥንከ እንደ አሌሌከ ወተአመርካሁ፣ ሸባብ ተጃርብ እግል ለሀለ እሎም ምህም በርናምጅ ከምቱ እንደ ሐበራ፣ ዲብ መህረጃን ሕስር እንደ ተህየበዩ ከም ልትከደም ዲቡ አከዳ። እብ ጀሀት ብዕደት፣ ሰፊር ኤረትርያ ዲብ ጀምሁርየት ግብለት ሱዳን አሰይድ ዮሐንስ ተክለሚካኤል፣ እት ዮም 28 ጁን እግል ኤረትርዪን ሱካን ጁባ ወድዋራታ ሰሚናር ወዳ። ለዲብ ወቀሎት ፈዛዐት ለረከዘ ሰሚናር፣ ታሪክ ወራታት ብንየት ስያደተ ለተሐሸመ ደውለት ወቅደይ ሓድር ተየልል ለረከዘ ዐላ። እሊ ለሸብህ ሰሚናር ቀደም እለ እግል ስካን ዋው ወአዊል ጋብእ ከም ዐላ ልትዘከር። ሐምደካ ሳልሕ እድሪስ ገማ። እት ብዕድ ከበር ምን ንትዐዴ፣ አንፋር እዳረት አቅሊም ምግብ ጽበጥ ወጠንያይት ባንከት ደም እግል ልትረዘቅ በርናምጅ ተበረዓት ደም ወደው። አንፋር እዳረት አቅሊም ምግብ ወፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ ጽበጥ ወጠንያይት ባንከት ደም እግል ልትወቀል ካልእ ኢነቶም እብ ገበይ ክምክምት እብላ ነስአወ መባደረት ዲብ ዮም 3 ጁላይ 40 ዐሺነት ውሕደት ደም ትበርዐው። እብ ምራድ ኖስና ደም እንደ ትበርዐና፣ እበ ለአቀብል ደም ለኢተአቀብል አርወሐት ነአድሕን ለቤለው መትበርዐት ምነ ለሀበዉ ተበርዓት ወኬን ራሐት ደሚር ክምሰል ረክበው ወደሐው። ተበርዓት ደም ሊከ ለኢለአትሐዝዩ ፍዕል ደሚር ክምሰልቱ እንደ ሸርሐው ህዬ፣ ሓለት ዓፍየትካ እግል ተአምርመ ሴድያይ ክምሰልቱ እብ ተውሳክ አብርሀው። ምን ወጠንያይት ባንከት ደም ኤረትርያ ኔርስ ሳልሕ ዑስማን እብ ጀህቱ፣ እብ ሰብ ምራድ ኖስ ለገብእ በራምጅ ተበርዓት ብዙሕ ውቁል ተበርዓት ሐዞቱ ውቅል ክምሰልተ ዲብ ለአፍህም፣ ዲብ ሒን ከረም ለልትርኤ መሓግዝ እግል ደም እግል ልታመም፣ ክሎም ሰብ ሽርከትለ ውዳይ ስን ዶሮም እግል ለአግዱ ትፋና። ዲብ ምዴርየት ዐረዛ ወአቁርደት እግል ዝክረት 20 ጁን አምዕል ሹሀዳ ሸቃለ ሕኩመት ለአትፋገረው ዝያድ 300 እልፍ ናቅፋ ለገብእ ማል ዲብ ዓይላት ሹሀዳ ትካፈላ። ዲብ ምዴርየት ዐረዛ 555,500 ናቅፋ፣ ዲብ 29 ዓይላት ሹሀዳ እግል ክል ምነን 5500 ናቅፋ ሰላዲ ክምሰል ተሀየባ መስኡል መትነዛም ሸቃለ ሕኩመት እተ ምዴርየት መምህር ፍስሃ እዮብ አፍሀማ። ዲብ ምዴርየት አቁርደትመ እብሊ ለመስል ተበረዓት ሸቃለ ሕኩመት፣ ስካን ሰለስ እዳረት ደዋይሕ መዲነት አቁርደት ወሰብ ርዝቅ ለሀበዉ ዝያድ 140 እልፍ ናቅፋ ለገብእ ማል ዲብ 130 ዓይላት ሹሀዳ ክምሰል ካፈላ ወኪል ኤሪና ምነ ምዴርየት ሐበረ። ለእብ እዳራት ለትሌለያ ዓኢላት እተን ለትካፈለ ማል 107,700 ናቅፋ ምን ሸቃለ ሕኩመት፣ 18 እልፍ ናቅፋ ምን ስካን እዳራት ደዋይሕ ሐቴ፣ ሰለስ ወአርበዕ መዲነት አቁርደት፣ ለተርፈ 15 እልፍ ናቅፋ ህዬ ምን ሰብ ውዳይ ስን ለትረከበ ክምሰልቱ ተአመረ። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም ቡ። አክባር ካርጅ አውስትራልያ። ሕኩመት አውስትራልያ ሐድ 2 ቢልዮን ዶላር ለዐውሉ ዘበናይ ምግባይ መሳፈት ለልትሞጠዕ ሚሳይላት እግል ትትዛቤ ስታት ክምሰልበ ሐበረት። ለምስዳር አተላላይ ናይላ መቅደረት ዐስከርየታ እግል ተአደቅብ ለአመመ በራምጅ ዲብ ገብእ፣ ደውለቱ ዐስከርያይት ሜዛንያታ ዲብ 3.5 ምእታይት ምን ጅምለት ወጠንያይ እተይ እግል ትወስካ ለበይአቱ ገለድ እት ፍዕል ለለአውዕል ክምሰልቱ ወዚር ድፋዕ አውስትራልያ ዮም አትአመረ። ለሚሳይላት ጥያራት ሐርብ ናይለ ዱለት አስክ 500 ኪሎ ሜትር ራይም ለሀለ መዐሳክር እግል ለሃጅም እግል ትትነፈዕ እቡ ክምሰልቱ ለወዚር እብ ተውሳክ ወደሐ። ርኢስ ውዘራእ አውስትራልያ አንቶኒ አልባኒስ እተ ሐልፈት ሰነት ምን ድወል አውሮበ ወአሜሪካ 74 ቢልዮን ዶላር ለዐውሉ ጥዉር ሚሳይላት እግል መትዛባይ ገለድ ባይእ ክምሰል ዐለ ልትአመር። አውስትራልያ ጥዉር ቀዋሳት በህለት ሳብማሪናት እግል ትትዛቤ ለአተቅድረ እትፋቅ አምን፣ ዲብ ሰነት 2021 ምስል አሜሪካ ወብሪጣንያ ክምሰል ፈረመትመ ለልትዘከር ቱ። ጀርመን ዲብ በሐር መንጠቀት አርክቲክ መራክብ ሐርብ እግል ትክሰእ ክምሰልቱ ወዚር ድፋዕ ለዱለት ቦሪስ ፒስቶሪየስ ሐበረ። ወዚር ፒስቶሪየስ እተ ሀበዩ ሸሬሕ፣ ዐዱ ምን እለ ሰነት ጎና እንደ አንበተት፣ ዲብ ቅብለት ምሒጥ አትላንቲክ ወመንጠቀት አርክቲክ ዐስከርያይ ሀለዮታ ክምሰል ተአደምን አተንብሀ። ለከጥወት በሊስ ናይላ ዲብለ መንጠቀት ዲብ ለዐበ መጽእ ለሀለ ሀለዮት ዐስከርየት ሩስየ ክምሰልቱ ለወዚር እብ ተውሳክ አፍሀመ። እምበል እሊመ፣ ሕልፍ ኔቶ ዲብለ መንጠቀት ለወድዮ ሐረካት እድቁቡ ክምሰል ሀለ ልትአመር። ለሓለት እብ ሕስር ዛይድ ታብዑ ክምሰል ህሌት ለትሐብር ሩስያ፣ ዲብለ መንጠቀት መናፍዕት አምነ ወእቅትሳደ እግል ተድምን እብ ተውሳክ ውሕዳት ዐስከሪ ክምሰል ተትፈርር ሕብርት ህሌት። አምን ወደሐን ድዋር መንጠቀት አርክቲክ እግል ልትደመን ዲብ ሰነት 1996 ለትፈረመ እድንያይ እትፋቅ፣ እብ ወክድ ወክዱ ልትከየድ ክምሰል ጸንሐ ተቃሪር ለአፍህም። መንጠቀት አርክቲክ እብ ክዙን ጠቢዐታይ ጋዝ ወብትሮል ርዝቅት ክምሰልታመ ልትአመር። ናይ ደንጎበ ከበር እንዶኔዝያ ወስዑድያ። ደውለት እንዶኔዝያ ወስዑድያ 27 ቢልዮን ዶላር ለልትቀየም መዓወነት ትጃረት እግል ሊደያ አተፈቀያ። እላ ለትፈናተ መጃላት ለትከስስ እትፋቅየት እብ ናይ ብሕተ መአሰሳት ናይ ክልኢተን ድወል ለትፈረመት ዲብ ገብእ፣ መጃላት ጣቀት፣ ስናዐት፣ ኬሚካል ብትሮል፣ ሐፊር ብትሮል ወቴክኖሎጂ ዓፍየት ለሸምል ክምሰልታመ ለከበር እብ ተውሳክ ወዴሕ። ርኢስ ኢንዶኔዝያ ፕራዋቦ ሱብያንቶን ወዌርሳ ዐራት ስዑድያ መሐመድ ብን ሰልማን ዲብ ዮም 2 ጁላይ ዲብ መዲነት ጀደ እተ ወደወ ህድግ ለእትፋቅ እብ ፈርሐት ክምሰል ከበተዉ ሐበረው። እምበል እሊመ ክልኢቶም ለሩአሳ እብ ዓመት ለመዓወናቶም እብ ክሉ ጀዋንቡ መጃላት ክስአት ማል ዲብ ተጃረት ወዲጂታላይ እቅትሳድ ህዬ እብ ፍንቱይ እግል ትርሐብ ክምሰል ከድሞ አከደው። እምበል እሊመ ጋብሆት እርሃብ ወህጁማት ሳይበር እበ ከስስ ዲብ ድፋዕ ወአምን ለትገብእ መዓወነት እግል ትተረድ አተፈቀው። እሊ ክእነ ዲብ እንቱ ክልኢቶም ለሩአሳ መጋብሀት እዲነ እግል ትርሄ ክምሰል ሐሽም 20 እድንያይ መርከዝ ማል ወሐሽም እትጃህ ለኢጸብጠ አው ገዘ ለአለበን ድወል ለትገብእ መዓወነት እግል ትተረድ ምህም ጋር ክምሰልቱ ሳደቀው እቱ። ሓይሳም ወሓይሳት አኽባር እግል ለሐልፌኩም ለዐበይ ርእሱ እንደ ደገምኮ እግል አትምም። ልኡክ ኤረትርያ ዲብ ራብዓይ እድንያይ ወዐለ ተምዊል እግል ዐማር ከሊመት አስመዐ። መድረሰት ቴክኒክ ሐላይ ደረሳሀ ተአድሕር። እት አቅሊም ዐንሰበ መትነፋዕ ሽፍር ጠቢዐት መንፈዐቱ ውቅል ክምሰል ተትሐበረ። ምን አክባር ካርጅ አውስትራልያ፣ ሚሳይላት ምግባይት መሳፈት ምን አሜሪካ እግል ትዛበ ስታት ክምሰል በ ሐበረት። ጀርመን ዲብ በሐር አርክቲክ መራክብ ሐርብ ከሲእ። ኢንዶኔዝያ ወስዑድያ እትፋቅ መዓወነት ትጃረት ዋድያ። ናይ እለ ሰዓት አክባር ዲብላ ተምም። ምሴት ኬሮ በርከት ምስል ለተሌ በራምጃትና።